ຕ່າງປະເທດ. ແຕ່ວ່າຜູ້ຢູ່ປະເທດນັ້ນເດືອດຮ້ອນ ອຶດຢາກໝາກແຄນ ລົ້ມຕາຍ. ຂ້າພະເຈົ້າກໍຢູ່ໃນລະຫວ່າງ 1975 ຫາ 1980 ລົ້ມຕາຍ ເສຍລູກສາມຄົນເນາະ ເລົ່າຫຍໍ້ໆເດີ. ເສຍພໍ່ຄົນໜຶ່ງ ມັນເອົາໄປຂ້າຢູ່ຊຳເໜືອຊຽງຂວາງ ເພາະຮຽນຈົບຈາກອາເມລິກາ. ຄວາມຜິດແມ່ນຮຽນຈົບຈາກອາເມລິກາ. ມັນບໍ່ມັກອາເມລິກາ ມັນຊັງ CIA. ລັດຖະບານຄອມມິວນິດນີ້ປຸກປັ່ນ ປຸກລະດົມໂຄສະນາໃຫ້ກຽດຊັງ CIA ນະ. ຟັງດີໆ ພີ່ນ້ອງ. ຫຼັງຈາກນັ້ນພວກນີ້ກອບໂກຍປຸ້ນເອົາເງິນເອົາຄຳຄົນ ເອົາສົມບັດຄົນ ເອົາເຮືອນເອົາຊານຄົນ ເອົາດິນຄົນເດີ. ຊິມາເວົ້າຕອນມັນຟອກ ມາຟອກເງິນເປັນ ຟອກເປັນເສດຖີ ຟອກເປັນອັນນ່າ ຟອກເປັນຄົນດີນີ້ແບບໃດ? ສະບາຍດີນ້ອງທະນາພອນ ສະບາຍດີນະລົງ. ພວກຄຳໄຕນີ້ກໍປຸ້ນເງິນຄົນ ໄກສອນກໍປຸ້ນເງິນຄົນ ເອົາຂອງຄົນ ເອົາເຈົ້ານາຍ ນາຍພົນ ນາຍພັນ ພໍ່ຄ້າຊາວຂາຍ ຍຶດເອົາຂອງເຂົາເບິດ. ລົດແສນສະບາຍເຂົາກໍຍຶດ ລົດເກັງເຂົາກໍຍຶດ ເຮືອນເຂົາກໍຍຶດ ສົມບັດເຂົາກໍຍຶດ ເງິນຄຳເຂົາກໍຍຶດ. ສະບາຍດີນິຊາຕາ ສະບາຍດີວຽງໄຊ ສະບາຍດີລິງນ້ອຍ. ມັນຟອກຕົວເອງມັນເດ້. ຫຼັງຈາກມີການເປີດປະເທດ ປີ 1995 ຂົວໜອງຄາຍແລ້ວປຶບ ມັນເປີດຂົວ ປີ 2000 ເລີ່ມຕົ້ນຄ້າຂາຍກັບໄທ ເປີດການຄ້າຂາຍກັບໄທ ເປີດໃຫ້ໄທເຂົ້າໄປລົງທຶນ ເປີດທະນາຄານໃນໄທ ຄົນໄທໄປຕັ້ງທະນາຄານໃນລາວ. ຕອນເຂົາຊິຟອກເງິນແມ່ນຕອນນີ້ແຫຼະ. ພວກລາວແດງເຫັນທຸກສິ່ງທຸກຢ່າງເປັນເງິນ. ຂີ່ລົດກໍເປັນແລ້ວດຽວນີ້ນະ. ລົດລັດລົດຫຼວງເອົາມາຂີ່ເປັນແລ້ວ. ລົດຖີບກໍຂີ່ເປັນແລ້ວ. ລົດຈັກກໍຂີ່ເປັນແລ້ວ. ພວກລາວເທິງຂຽນໜັງສືເມືອບ້ານ. ອີ່ພໍ່ອີ່ແມ່ເອີຍ, ເຮົາຂີ່ລົດກໍເປັນແລ້ວເດີ, ລົດຈັກເຮົາກໍເປັນແລ້ວ, ລົດຖີບເຮົາກໍເປັນແລ້ວ, ປືນເຊເປເຮົາກໍມີແລ້ວ, ວິທະຍຸໂຊນີເຮົາກໍມີແລ້ວ, ສາຍກັດປົດເຮົາກໍມີແລ້ວ, ເຮົາໄດ້ສາມສາຍພາຍແລ້ວເດີພໍ່ແມ່ເອີຍ. ນະ ຄົນປ່າໄດ໋ນີ້ໄດ໋, ຄົນປ່າ ສັດນະລົກຄອງເມືອງ. ມັນມາຟອກເປັນຄົນດີຕອນໃດ? ຫຼັງຈາກເປີດຄວາມສຳພັນກັບປະເທດໄທ, ປະເທດໄທກໍເປີດໃຫ້ມັນສຳພັນ, ມັນກໍໄປມາຫາສູ່ໄດ້. ລັດຖະບານໄທກໍຮັບຮູ້ລັດຖະບານລາວແດງນີ້ດີຂຶ້ນກວ່າເກົ່າ, ສາຍພົວພັນດີຂຶ້ນກວ່າເກົ່າ, ຄົນໄທກໍແຊງເຂົ້າໄປລົງທຶນໃນລາວ ພາຍໃຕ້ຄຳວ່າສຳປະທານ, ພາຍໃຕ້ຄຳວ່າຮ່ວມມືສອງປະເທດ. ໂຈນຟອກເປັນຄົນດີຕອນນີ້ແຫຼະ, ເງິນກໍມາຝາກໄວ້ທີ່ປະເທດໄທ. ຄ້າຂາຍແບ່ງກັນໄປແບ່ງກັນມາ, ຄົນໄທກໍລວຍຂຶ້ນມາ, ຄົນລາວກໍລວຍຂຶ້ນມາ. ຄົນໄທທີ່ມີອຳນາດໄດ໋, ບໍ່ແມ່ນຄົນໄທທຳມະດາເດ້. ເຂົາກໍມອງເຫັນປ່າໄມ້, ມອງເຫັນບໍ່ແຮ່, ມອງເຫັນໄຟຟ້າ, ມອງເຫັນທຸກສິ່ງທຸກຢ່າງເປັນເງິນເບິດ, ເປັນປະໂຫຍດເບິດ. 92 ຂ້າພະເຈົ້າກໍລົງໄປສັງເກດແລ້ວ, 95 ກໍໄປເຫັນແລ້ວ, ເຫັນໝົດ ເຫັນໝົດທຸກຢ່າງນັ້ນແຫຼະ. ມັນມາຟອກເປັນຄົນດີຕອນໃດ? ເປັນມະຫາເສດຖີຕອນໃດ? ຄຳໄຕກໍເອົາເງິນໄປໃຫ້ອີຫຍັງ? ອີບໍລິສັດກາເຟ ອີດາວເຮືອງ. ຄຳໄຕກໍເອົາເງິນໄປໃຫ້ພວກຄ້າຢາເສບຕິດ ບັກໄຊຊະນະ. ໝໍຈູມາລີກໍເອົາເງິນໃຫ້ຫຼານໂຕເອງໄປເຮັດແບບດຽວກັນ. ແຕ່ລະຄົນເອົາເງິນໄປຟອກຄ້າຢາເສບຕິດ, ລົງທຶນຮ່ວມມືສອງປະເທດ, ແລ້ວກາຍເປັນຄົນດີ, ກາຍເປັນຄົນຖືກ. ເພາະວ່າລັດຖະບານໄທຮັບຮູ້ພວກນີ້. ຄັນລັດຖະບານໄທຮັບຮູ້ແລ້ວ, ໂລກເຂົາກໍຮັບຮູ້ຕາມກັນໄປ. ກໍໂຈນຊິໄດ້ເປັນຄົນດີໄດ໋. ຈາກການໂຈນລົງໂທດຫວຽດນາມ, ບິນຄລິນຕັນ ແມ່ນແຫຼະ, ບິນຄລິນຕັນໄປເປີດໃຫ້ມັນເປັນຄົນດີອີກ, ຟອກຈາກ ຈາກວ່າຫວຽດນາມເປີດຍອມຮັບຫວຽດນາມແລ້ວ ລາວກໍມີໂອກາດ ບິລ ຄລິນຕັນໄປເປີດໃຫ້ຫວຽດນາມ ລາວກໍຟອກມາ ຟອກມາ ຟອກມາ ຟອກເງິນເດ້. ກາຍເອົາເງິນເປັນລົງທຶນ ກາຍເປັນຄ້າຂາຍ ກາຍເປັນຄົນມີເງິນ ກາຍເປັນມະຫາເສດຖີ ກາຍເປັນຄົນດີ ແປງຮ່າງເປັນມະຫາເສດຖີ ຈາກໂຈນເປັນມະຫາເສດຖີ. ຮູ້ ໂຄໂລແນນຄຳບູ. ຫຼັງຈາກນັ້ນພີ່ນ້ອງ ພວກນີ້ຄ້າຂາຍ ໂຈນຄ້າຂາຍ ລັກເງິນ ຄໍຣັບຊັນ ເງິນຄ້າຢາເສບຕິດ ເງິນເຖື່ອນ ເງິນທີ່ທຸກສິ່ງທຸກຢ່າງທີ່ໂຈນໄປ ມັນເອົາມາຝາກໄວ້ເມືອງໄທ. ມັນຄ້າຂາຍ ມາລົງທຶນ ມາຊື້ໂຮງແຮມ. ຄຳໄຕກໍຊື້ໂຮງແຮມຢູ່ພູເກັດ ຢູ່ໜອງຄາຍ ຢູ່ຫົວຂົວນັ້ນແຫຼະ ເຫັນບໍ່ລະ? ສະບາຍດີມົນ. ພວກໂຈນພວກນີ້ກາຍເປັນມະຫາເສດຖີ ກາຍເປັນຄົນດີລ່ຳລື. ສະຖານີໄທກໍໄປຍ້ອງຍໍໄປຊົມເຊີຍເຂົາ. ດາວເຮືອງນີ້ເປັນບໍລິສັດທີ່ລ່ຳລວຍ ໄມ່ໄດ້ເສຍພາສີນະ ເປັນຄົນແກວຄົນຍວນ ມາຈາກຫວຽດນາມໂດຍສະເພາະ ກໍເປັນເມຍນ້ອຍບັກຄຳໄຕນັ້ນແຫຼະ. ເອົາດັອກເຕີຫ້າວກໍເອົາເພາະເປັນບັງໜ້າຊື່ໆ ແຕ່ທີ່ຈິງແລ້ວເປັນເມຍຄຳໄຕ ເປັນນາງບຳເລີຄຳໄຕ. ມັນຮ້ອງພໍ່ເຖົ້າຄຳໄຕເດີ. ພວກນີ້ນະໂຈນ ພີ່ນ້ອງ ຂ້າຄົນເປັນພັກເປັນເບືອ ໃນມືເຂົານີ້ເປື້ອນເລືອດ. ຄົນຕາຍຍ້ອນນ້ຳມືບັກຄຳໄຕ ບັກໄກສອນ ບັກໜູຮັກນີ້ນະ ລ້ານຄົນ ພີ່ນ້ອງ. ສະບາຍດີທັບທິມ. ລ້ານຄົນລະ ຄົນລາວຕາຍລ້ານຄົນ. ໃນນັ້ນລ້ວນແລ້ວແຕ່ຄົນມີການສຶກສາປັນຍາຊົນ ຕ້ອງຖືກສະເຫວີຍຊີວິດ ພີ່ນ້ອງ ເປັນລ້ານຄົນ. ນັກສຶກສາປັນຍາຊົນ ດັອກເຕີ ຄູບາອາຈານ ນາຍທະຫານ ຮອດພະເຈົ້າມະຫາຊີວິດ ຕ້ອງຕາຍດ້ວຍນ້ຳມືບັກຄຳໄຕ ແລະ ບັກໄກສອນ. ຕາຍຍ້ອນນ້ຳມືບັກໜູຮັກ ບັກຄຳໄຕ ໄກສອນ ແລະ ພວກຈຸມມາລີເຫຼົ່ານີ້. ບັກໜູຮັກກັບພວກຄ້າຢາເສບຕິດຢູ່ມຸກດາຫານ ຢູ່ບ້ານຫວ່ານພາລາກາ ເປັນຜູ້ຄ້າຢາເສບຕິດ ເປັນຄົນຂີ້ຢາ ບັກໜູຮັກກໍໄດ້. ເຂົາມາຊຸບໃຫ້ມັນເປັນມະຫາເສດຖີ ຊຸບໃຫ້ມັນເປັນຄົນດີ ຂຽນປະຫວັດໃຫ້ມັນເປັນຄົນດີ. ແມ່ນຄົນຂຽນເອົາ ແມ່ນແກວຂຽນເອົາ. ນີ້ ວິທີຊຸບໃຫ້ພວກໂຈນນີ້ເປັນຄົນດີນະ ຄົນຂ້າຄົນກາຍເປັນຄົນດີ. ແຕ່ໃນຂະເໝນ ປົນ ປົດ ຂ້າຄົນ ເຂົາຖືວ່າເປັນຄາດຕະກຳ ຄາດຕະກອນ. ຂະເໝນເດ້ ລາວຍັງບໍ່ໄດ້ຖືກແກ້ໄຂເດ້ ຍັງບໍ່ຖືກຕັດສິນເດ້ ພວກຂ້າຄົນນີ້ນະ. ນີ້ແຫຼະ ໃນເມື່ອຄົນພວກນີ້ ມັນກະທຳຊົ່ວ ມັນເປັນໂຈນ ມັນຄໍຣັບຊັນ ມັນປຸ້ນຜູ້ອື່ນມາ, ຂ້າພະເຈົ້າຈະບໍ່ຍອມຮັບວ່າມັນເປັນຄົນດີ. ດຽວນີ້ມັນເປັນມະຫາເສດຖີ ຍ້ອນການປຸ້ນ, ຍ້ອນການລັກ, ຍ້ອນການຍຶດເອົາຄຳເອົາເງິນຜູ້ອື່ນ ແລ້ວມາຟອກໃຫ້ເປັນເງິນຂອງມັນ. ນີ້ ຕໍ່ມາແລ້ວແມ່ນໃຜອີກ? ໂອບາມາ ໄປຟອກພວກນີ້ອີກ, ໄປຮັບຮູ້ພວກນີ້ອີກ. ໂອບາມາສ້າງສາຍພົວພັນພິເສດ, ຕອນນັ້ນກັບຟຣັງຊົວ ມິດເຕີຣັງ ໄປຟອກກັບຄືນໄປພົວພັນ. ຝຣັ່ງເສດຕອນນີ້ກໍພົວພັນດີເຣັກກັບປະເທດລາວ. ແຕ່ຄົນລາວໃນຝຣັ່ງເສດບໍ່ກ້າຟ້ອງລັດຖະບານຝຣັ່ງເສດ, ບໍ່ກ້າຕໍ່ວ່າຝຣັ່ງເສດ. ທ່ານສຸນທະລາ ຖ້າປ່ຽນລາວກໍຂຽນ ປວສ ໃໝ່ດີຄັບ. ຄັບ ສະບາຍດີສະຫາຍຄຳ. ປາກົດວ່າຂ່າວເດີ ທູດລາວແດງຊິຈັດງານຢູ່ໃນຝຣັ່ງເສດ, ຄົນຝຣັ່ງເສດໄປຮ່ວມມືຈັດງານ. ຖາມວ່າທູດລາວແດງມາຈັດງານນອກໄດ້ຈັ່ງໃດ? ຄົນລາວໃນຝຣັ່ງເສດບໍ່ມີຫູບໍ່ມີຕາ. ນັ້ນ ບັກສຸລິຍາ ປະວົງວຽງຄຳ ມັນຕ້ອງໄປປາກົດທີ່ນັ້ນແນ່ນອນ. ເດ້ ຄົນລາວໃນຝຣັ່ງເສດ 4-5 ແສນຄົນ ບໍ່ມີໃຜມີເອັນ ບໍ່ມີໃຜມີຮາກ ບໍ່ມີໃຜມີການເໜັງຕີງເລີຍບໍ? ທຳມະດາມັນຈັດບໍ່ໄດ້ໃດ໋ ພີ່ນ້ອງເອີຍ, ຈັດບໍ່ໄດ້. ທູດຈະມາຈັດງານຢູ່ນອກບໍ່ໄດ້, ຈະຈັດໄດ້ຕັ້ງແຕ່ໃນສະຖານທູດ. ແຕ່ວ່າຄົນລາວນັ້ນໄປຈັດໃຫ້ມັນ, ເຊີນມັນອອກມາ. ຖ້າຂ້າພະເຈົ້າຢູ່ຝຣັ່ງເສດນີ້, ຂ້າພະເຈົ້າຈະເອົາໄຂ່ເນົ່າໃສ່ໝາກກະທຸນໄປ, ມັນມາແລ້ວກໍວີປົວໃສ່ໜ້າໂລດ, ຕຳໃສ່ໜ້າມັນໂລດ. ເອົາໄຂ່ເນົ່າໄດ໋ ຕາກແດດໄວ້ຈັກ 10 ມື້ນີ້. ໄທຟອກເງິນເຂົ້າໃຈໄດ້ນະ ເພາະມັນມີລະບົບຕວດສອບ ເລີຍຕ້ອງຟອກ. ລາວໄມ່ຈຳເປັນຕ້ອງຟອກເງິນ ເພາະລະບົບຕວດສອບໄມ່ມີ. ຍິ່ງໃນຍຸກນັ້ນຍັງໄມ່ມີສະຖາບັນການເງິນອະໄລເລີຍ. ມັນມາຟອກເງິນໃຫ້ມັນຖືກເງິນຢູ່ໃນເມືອງໄທ ທີ່ເວົ້າໃນຕາຕະລາ ໃຫ້ໄດ້ເງິນໃນເມືອງໄທເປັນເງິນສົດ ເປັນເງິນຖືກ ເປັນເງິນຖືກຕ້ອງຕາມທາງການ. ເງິນໃນລາວມັນເປັນເງິນເຖື່ອນ. ມັນໄດ້ມາເປັນກ້ອນເປັນທົດເປັນລົດພຸ້ນ ແລ້ວມັນຊິໄປໄວ້ໃສ? ຄືກັນກັບບັກອັນນ່າ ດວງໃຈ ພິຈິດ ມີເງິນເອົາໄປໄວ້ໃນເຮືອນ ເຕັມຫ້ອງເຮືອນໜຶ່ງ ເງິນໂດລານັ້ນ. ເງິນກາສິໂນ ເງິນຄ້າຢາເສບຕິດ ເງິນລັກຂາຍໄມ້ ເງິນບໍ່ມີລະບົບ ເງິນບໍ່ມີເຂົ້າອອກ. ເຫັນບໍ່? ສອນໄຊແມ່ນລູກເຮຍບໍແມ່ນບໍ່? ເຮຍບໍຊັນ ບໍ່ແມ່ນລູກຄຳໄຕຊ້ຳແມ່ນບໍ່ລະ? ນັ້ນລະ ມັນຈຶ່ງມາໄວ້ໃນເມືອງໄທ ເຄື່ອນໄຫວຊື້ຂາຍໃນເມືອງໄທນັ້ນ ເພື່ອໃຫ້ເງິນນັ້ນວ່າໄດ້ມາຈາກທຸລະກິດ ແປງຮ່າງເປັນທຸລະກິດ ແລະ ຄົນໄທກໍເຂົ້າໄປໃນລາວນັ້ນ ກໍຂົນເງິນຈາກທະນາຄານລາວມາ ຕັ້ງທະນາຄານໃດ໋ ຝາກໃສ່ທະນາຄານໄທເດ້ ມັນເຮັດໄດ້. ເງິນກາສິໂນ ເງິນຂາຍຢາບ້າ ເງິນຫຍັງກໍຕາມ ທະຍອຍມາຝາກໃສ່ທະນາຄານໄທ. ໄທກໍຂົນມາໄວ້ເມືອງໄທ ມັນບໍ່ໄດ້ຂົນມາເອງເດີ ພີ່ນ້ອງເອີຍ ມັນບໍ່ໄດ້ຂົນມາເອງໃດ໋. ຕອນນັ້ນມັນຂົນມາເອງ 9 ແສນ ເຂົາຈັບໄດ້ຫັ້ນ. ດຽວນີ້ມັນບໍ່ໄດ້ຂົນມາເອງ ມັນໃຫ້ຄົນໄທຂົນເອງ ຝາກໃສ່ທະນາຄານໄທ ໄທກໍຂົນມາໄວ້ກຸງເທບ. ຫຼັງຈາກນັ້ນແລ້ວມັນກໍມາກຸງເທບ ມາເອົາເງິນຈາກກຸງເທບໄປຊື້ຄຳ ຊື້ລົດ ຊື້ບ້ານ ຊື້ອະສັງຫາລິມະຊັບໄວ້ໃນເມືອງໄທ. ສັນຍານໄມ່ຄ່ອຍດີວ່າຊັ້ນ. ອ້າວ ແມ່ນສັນຍານເຈົ້າແລ້ວບໍ່ດີ ສັນຍານລຸງດີໄດ໋ຫຼານ. ນີ້ແຫຼະພີ່ນ້ອງ ລະບົບຂອງມັນ ມັນຟອກເປັນຄົນຜູ້ດີແນວໃດ? ແລະ ເປັນຫຍັງເຂົາຈັ່ງໄປຟ້ອນລະວົງກັນນະ? ກໍເພາະວ່າເຂົາຮັບຮູ້ວ່າໂຈນນະເປັນຄົນດີ. ໂຈນທອງລຸນ ໂຈນສອນໄຊ ຄຳໄຕນີ້ເປັນຄົນດີ ລັດຖະບານໂຈນ. ເຂົາບໍ່ໄດ້ເວົ້າວ່າລັດຖະບານຜະເດັດການເດ້ ເຂົາຮັບຮູ້ວ່າຜະເດັດການ ເຂົາຮັບຮູ້ວ່າຄາດຕະກອນພວກນີ້ເປັນຄົນດີແລ້ວ. ເຂົາຟອກໂຕ ເຂົາຊຸບໂຕ ເຂົາເປັນລັດຖະບານ ເປັນຄົນດີນະ. ນີ້ແຫຼະ ມັນກໍອາໄສປະເທດພີ່ນ້ອງເຮົາແຫຼະ ປະເທດເພື່ອນບ້ານເຮົາແຫຼະ ມາຊຸບໂຕວ່າເປັນຄົນດີ ແລ້ວເຮົາກໍໄປຍອມຮັບເຂົາວ່າເຂົາຖືກຕ້ອງເບິດແລ້ວ. ເຂົາເຮັດດ້ວຍກົດໝາຍ ເຂົາເຮັດດ້ວຍທຳມະນູນ ກົດໂຈນ ໂຈນຂຽນກົດໝາຍ ພາຍໃຕ້ການຄ້າ ແລະ ລະບົບໃນເມືອງລາວບໍ່ໄດ້ຖືກຕວດສອບເດ້. ອ້າວ ໄທໄປຕັ້ງ ທຳມະດາທະນາຄານນີ້ມີບໍ່? ທະນາຄານນັ້ນ ໄປຕັ້ງທະນາຄານຂອງປະເທດໜຶ່ງຢູ່ໃນປະເທດໜຶ່ງ ມັນບໍ່ມີໃດ໋ ມັນບໍ່ຢາກມີໃດ໋ພີ່ນ້ອງ. ດັ່ງທະນາຄານອາເມລິກາໃນການາດາມີບໍ່? ບໍ່ມີເດ້. ທ ທະນາຄານການາດາໃນ